འི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ན་གནས་ཚུལ་གསན་ན་མཛད། པར་དཱན་མན་ཏྲི་ཨུཇ་ཝ་ལ་ཡོ་ཇ་ནའི་ནང་ལོགས་ཀ་ནོ་ཝེམ་བར་ཟླའི་ཚུགས་པ་LPG ཁར་ཇི་བཀོལ་ཅེས་སི་གེས་ཀ་ནེག་ཤན་ཡུལ་གང་པོའི་ནང་ང་བསྡོམས་བྱེ་བ་8་དང་འབུམ་80་བཏང་སྟེ་ཨིན་ནོག། དེ་རིང་རྒྱ་གར་རི་རྩ་ཁྲིམས་ཇེ་མཛད་མཁན་ནི་ཀ་མི་ཊི་ཁྲི་པ་ཌོག་ཊར་བི་ཨར་ཨམ་བེད་ཀར་རི་གྲོངས་ཞག་65པ་སྟིང་ཅིག་བཏང་ནོག། འི་ཞག་གི་སྐབས་སྐུ་གཤེགས་ལ་ཡུལ་གང་པོའི་དད་གུས་ཞུ་བ་མཛད་དེ་ཅིག་རྒྱ་གར་ཡར་རྒྱས་སི་ནང་ཕྱག་ལས་མཛད་མཁན་གུན་དྲན་ན་མཛད་དེ་ནོག། ཁལ་རྩེ་ཀོ་ལེཇ་དང་AGM ཀོ་ལེཇ་སི་སློབ་ཕྲུག་གུན་ལ་དེ་རིང་ནེ་ཕར་ལ་ཞག་15འི་ཟླ་སལ་སྦྱོང་བརྡར་ཞིག་སལ་ཅེས་འགོ་འཛུགས་སོང་སྟེ་ནོག། གསན་མཁན་ལྷན་རྒྱས་རྒྱ་གར་རི་ནང་ང་ཀོ་བིཌ་དི་འགོག་ཐབས་སི་ཁབ་བསྡོམས་བྱེ་བ་150་བཏང་ཚར་རིན་ཅིག་བཏང་ཨིན་ནོག། ཀོ་རོ་ནའི་ནད་འབུ་སོ་མ་ཞིག་བིང་སྟེ་ཡོད་མཁན་བོའི་སྣང་མེད་མཛད་མི་ཉན་ཅེས་སི་གཞན་ཡང་གནས་ལུགས་ཤིག་ཡང་གྱུར་ཏེ་ཡོད་དེ་ནོག། འི་གནས་ལུགས་སི་རིང་ལ་གསན་མཁན་ལྷན་རྒྱས་ལ་ཞུ་བ་ཨིན། ཙམ་ཉན་མགྱོགས་པ་ཝེག་སིན་ཆ་ཚང་ལེན་ན་མཛད། གཞན་ཡང་གུན་ལ་ཝེག་སིན་ལེན་ཅེས་ལ་རོགས་མཛད། ཐུགས་རྗེ་མཛད་དེ་ཀོ་བིཌ་དི་འགོག་ཐབས་སི་ཐབས་ལམ་གསུམ་འགལ་མེད་ལག་ལེན་ལ་ཁྱོང་ང་མཛད། ཁ་རས་ཏགས་མཛད། སྤྱི་ཚོགས་བར་རྒྱང་བོར་ར་མཛད། ཡང་གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད། ཕྱག་དང་ཞལ་གདོང་གུན་ལགས་མོ་བོར་ར་མཛད། ཀ་ས་ཏ་གནས་ཚུལ་གུན་ཞིབ་གསལ་དང་མཉམ་པོ་གསན་ན་མཛད། ལ་དྭགས་སི་ནང་ང་ཀོ་བིཌ་འགོག་ཐབས་སི་ཕིའ་ཝེག་སི་ནེ་ཤན་ནི་ལས་འགུལ་ལི་ནང་ང་དག་ས་ཚུགས་པ་དགུང་ལོ་45སང་ཆེ་ཁྲོམ་མི་གུན་ལ་833,864འ་སྨན་ཐུན་གཉིས་པ་བཏང་ཚར་ཏེ་ནོག། ཨིན་ན་ཙོགས་ལ་དགུང་ལོ་18སང་ཆེ་ཁྲོམ་མི་བསྡོམས་833,653འ་སྨན་ཐུན་གཉིས་པ་བཏང་སྟེ་ནོག། ཡང་མདང་ཚུགས་པ་ཕན་ཅེས་མ་ཨ་མ་1126་ག་སྨན་ཐུན་དང་པོ་བཏང་སྟེ་ནོག། ཡང་གཞན་ཡང་ཕན་ཅེས་མ་ཨ་མ་258ལ་ཀོ་བིཌ་དི་སྨན་ཐུན་གཉིས་པ་བཏང་སྟེ་ནོག། རྒྱ་གར་རི་ནང་ང་དག་ས་ཚུགས་པ་ཀོ་བིཌ་དི་འགོག་ཐབས་སི་ཐོག་ག་ཡུལ་གང་པོའི་ནང་ང་ཝེག་སིན་ནི་ལས་འགུལ་ཧྲུལ་ལིན་ཡོད་མཁན་ནི་ནང་ང་དག་ས་ཚུགས་པ་ཝེག་སིན་བསྡོམས་127,000,93,000་བཏང་སྟེ་ནོག། གླེའི་ནང་ང་མདང་ཀོ་བིཌ་19ནི་ནད་པ་སོ་མ་29་ངོ་རྟགས་སོང་སྟེ་ནོག། ཡང་ཀར་གིལ་ལི་ནང་ནད་པ་སོ་མ་གཉིས་ངོ་རྟགས་སོང་སྟེ་ནོག། ད་ནད་པ་སོ་མ་བསྡོམས་ལ་དྭགས་དབུས་གཞུང་མངའ་སྡེའི་ནང་ང་ངོ་རྟགས་སོང་སྟེ་ཡོད་མཁན་295་ཡོད་དེ་ནོག། ཀོ་བིཌ་སྨན་ཁང་ངི་ནང་ནད་པ་18ལ་སྨན་ཆ་འགྲུལ་ལིན་ཅིག་བཏང་ནོག། ཡང་ནད་པ་34་རྒྱལ་ཏེ་ནོག། དག་སའི་རིང་ལ་གླེའི་ནང་ང་ཀོ་བིཌ་དི་ངོ་རྟགས་ཆ་མཁན་ནི་ནད་པ་272་དང་ཀར་གིལ་ལི་ནང་ང་ནད་པ་23་ཡོད་དེ་ནོག། མདང་གླེ་རྫོང་ངི་ནང་ངོ་རྟགས་ཆ་མཁན་ནི་ནད་པ་29འི་ནང་ནེ་ལ་དྭགས་པ་26་དང་ཨིན་ནོག། ཡང་གསུམ་ལ་དྭགས་པ་མན་མཁན་ཨིན་ནོག། ལ་དྭགས་སི་ནང་མདང་ཀོ་བིཌ་དི་ནད་འབུའི་སྦྱར་ཅེས་སི་ཚད་བརྒྱ་ཐོག་ནེ་གཉིས་དང་བཅུ་ཟུར་བདུན་ལུས་ཏེ་ནོག། གླེ་རྫོང་ངི་ནང་བརྒྱ་ཐོག་ནེ་ལྔ་དང་བཅུ་ཟུར་བཞི་ནད་འབུ་སྦྱར་ཅེས་སི་ཚད་མདང་ལུས་ཏེ་ནོག། མདང་ལ་དྭགས་སི་ནང་སེམ་པལ་1144འི་ཀོ་བིཌ་དི་བརྟག་དཔྱད་མཛད་དེ་ནོག། གླེའི་ནང་ང་542་དང་ཀར་གིལ་ལི་ནང་ང་602་གུན་ལ་ཀོ་བིཌ་དི་བརྟག་དཔྱད་མཛད་དེ་ནོག། བང་མཛོད་དི་བློན་པོ་ནིར་མ་ལ་སི་ཐ་ར་མན་ནི་ལོག་ས་བྷའི་ནང་ང་བཤད་ད་མཛད་མཁན་ནང་བཞིན་གཙོ་གཞུང་ངི་ཁམས་བདེའི་ལས་ཀ་གི་ཕིའ་ལོ་ལྔའི་རིང་ལ་དངུལ་རོགས་སལ་ཅེས་ལ་བྱེ་བ་70051་སལ་ཅེས་ལ་བོར་ཏེ་ཡོད་དེ་ནོག། ལོག་ས་བྷའི་ནང་ང་དྲི་བ་ཅོ་ཅེས་སི་དུས་ལ་ཁོང་ངིས་པེ་ནེ་བཏང་ཅེས་གུན་བང་མཛོད་དི་སྐོར་རི་ཀ་མི་ཤན་ནི་སྤ་སྤེལ་ལྡན་ནི་ཀ་བཏང་སྟེ་ནོག། ཡང་དངུལ་རོགས་གུན་ཡུལ་གང་པོའི་ནང་ང་ལྡན་ནི་བཟོ་ཡར་རྒྱས་བཏང་ཅེས་པོ་ཨིན་ནོག་མོལ་ཏེ་ནོག། སྐུ་ཞབས་སི་ཐ་ར་མན་ནི་གཙོ་གཞུང་ངི་ལོ་དང་པོའི་ནང་ང་པེ་ནེ་བྱེ་བ་13000་ལྷོད་དེ་ཨིན་ནོག་མོལ་ཏེ་བཤད་ད་མཛད་དེ་ནོག། པེ་ཊོ་ལི་ཡམ་དང་རང་བཞིན་ནི་གེས་སི་སྐོར་རི་བློན་པོ་ཧར་དིབ་སིང་པུ་རི་བཤད་ད་མཛད་ཅེས་ལ་ཨིན་ན་ལོའི་ནོ་ཝེམ་བར་ཟླའི་ཚེས་30་ཚུགས་པ་ཁར་ཇི་སྐོལ་ཅེས་སི་གེས་ཀ་ནེག་ཤན་བྱེ་བ་8་དང་འབུམ་80་སལ་ཏེ་ནོག། འི་བོ་པར་དཱན་མན་ཏྲི་ཨུཇ་ཝ་ལ་ཡོ་ཇ་ནའི་ནང་ལོགས་ཀ་སལ་ཏེ་ནོག། རཱ་ཇྱ་ས་བྷའི་ནང་ང་བཤད་ད་མཛད་མཁན་ནང་བཞིན་གཙོ་གཞུང་ངི་བློན་པོའི་ PMUY ཕྱི་ལོ་2016་གི་མེ་ཟླའི་ནང་ང་འགོ་འཛུགས་མཛད་དེ་ནོག། ཡང་འི་འཆར་གཞིའི་ནང་ལོགས་ཀ་ཡུལ་གང་པོའི་ནང་ང་ངལ་བ་ཅན་ནང་ཚང་སི་བུ་མོའི་མིང་ངི་ཀ་ LPG ཀ་ནེག་ཤན་བྱེ་བ་8་སལ་ཏེ་ཡོད་དེ་ནོག། རྒྱ་གར་དང་ར་ཤི་ཡའི་བར་ལ་ནིའུ་ཌེ་ལི་ནང་ང་སྟན་ཤིག་ཨེ་སི་ཡན་དང་ཨབ་གྷ་ནི་སི་ཐན་ནི་ནང་ང་གནས་ལུགས་སི་སྐོར་ལ་གསུང་གྲོས་མཛད་དེ་ཅིག་བཏང་ནོག། རྒྱ་གར་རི་ཕྱོགས་ནེ་སྲུང་སྐྱོབ་བི་བློན་པོ་རཱཇ་ནཱཐ་སིང་དང་ཕྱིའི་དོན་ཚན་ནི་བློན་པོ་ཌོག་ཊར་ཨེས་ཇའི་ཤང་ཀར་རི་ཁག་ལེན་ནེ་ཅིག་བཏང་ནོག། ཨིན་ན་ཙོགས་ལ་ར་ཤི་ཡའི་སྲུང་སྐྱོབ་དང་ཕྱིའི་དོན་ཚན་ནི་བློན་པོ་གཉིས་ཀའང་ཁག་ལེན་ནེ་ཅིག་བཏང་ནོག། ར་ཤི་ཡའི་སྲིད་འཛིན་ཝ་ལ་དི་མིར་པུ་ཊིན་ནི་དེ་རིང་རྒྱ་གར་ལ་སླེབས་ཅེས་ཨིན་ནོག། ཁོང་ངི་སྲིད་བློན་ན་རེན་དར་མོ་དི་དང་མཉམ་པོ་ཨིན་ཌི་ཡ་ར་ཤི་ཡའི་ལོ་འཁོར་རི་ཚོགས་སྟངས་ངི་ནང་ང་ཞལ་ལྟ་སལ་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པ་དང་གླེ་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་གཉིས་ཀའི་ཟུང་འབྲེལ་ལ་ཨ་ཟ་དི་ཀ་མ་ཧོ་ཙབ་བི་རྩིས་པའི་ནང་ང་ཨ་ཟ་དི་ཀ་ཨམ་རིད་ཀུ་ཨིས་སི་སྒྲིག་རིམ་གྲ་སྒྲིག་མཛད་དེ་འཇིག་བཏང་ནོག། ཀུ་ཨིས་སི་དྲི་བ་ཞག་དུང་ཕི་ཏོག་ཆུ་ཚོད་ 7 དང་སྐར་མ་ 15འི་གནས་ཚུལ་ལི་ནང་གསན་ཅེས་ལ་ཕུལ་ལིན་འཇིག་ད་ཡོད། གསན་མཁན་ལྷན་རྒྱས་ཨ་ཟ་དི་ཀ་ཨམ་རིད་དི་ཀུ་ཨིས་སི་ནང་ཁག་ལེན་ཅེས་ལ་ཞག་དུང་དྲི་བ་རེ་རེ་དྲི་མཁན་གུན་ལ་ལན་ཁ་བྱང་བཏང་མཁན་ནི་ཀ་ SMS ཝཊས་ཨེབ་དང་ཨི་མེལ་བརྒྱུད་དེ་ཕྱག་བྲིས་བརྒྱུད་དེ་བཀལ་ཉན་ཅེས་ཨིན་ནོག། ནོ་ཝེམ་བར་ཚེས་ 30 ཞག་ག་ཨ་ཟ་དི་ཀ་ཨམ་རིད་མ་ཧོ་ཙབ་བི་ཀུ་ཨིས་སི་དྲི་བ་ཨིན་པིན་ཨིན་ཌི་ཡན་ནེ་ཝི་དམག་དཔོན་ཆེན་མོ་ཨར་ཧ་རི་ཀུ་མར་རི་གོ་ས་ཙམ་པན་ལེན་ན་མཛད་དེ་ཨིན་ནོག། འི་དྲི་བའི་ལན་པོ་ཨིན་ནོག། ཁོང་ངིས་ཨིན་ཌི་ཡན་ནེ་ཝི་དམག་དཔོན་ཆེན་མོའི་གོ་ས་ 25 པ་བསྣམས་ཏེ་ཨིན་ནོག། ལན་སླེབས་མཁན་གུན་ནི་ནང་ནེ་རྒྱན་བཏང་སྟེ་ཆུ་ཤོད་མ་རིག་འཛིན་སྒྲོལ་མ་གསོལ་རས་ཐོབ་སྟེ་ཨིན་ནོག། ག་ས་ད་དེ་རིང་ཡང་ན་ཌི་སེམ་བར་ཚེས་ 6 གི་ཞག་གི་ཨ་ཟ་དི་ཀ་ཨམ་རིད་མ་ཧོ་ཙབ་བི་ཀུ་ཨིས་སི་དྲི་བ་གསན་ན་མཛད། ལ་དྭགས་སི་བུ་མོ་མེམ་བར་པར་ལི་མེན་དང་པོ་སུ་བཞུགས་ཏེ་ནོག། ཁོང་ངི་མཚན་པོ་བྲིས་ཏེ་བཀལ་ལ་མཛད། གསན་མཁན་ལྷན་རྒྱས་འི་དྲི་བའི་ལན་པོ་དེ་རིང་ནེ་ཕར་ལ་བདུན་ཞག་གཅིག་གི་དུས་ཚོད་དི་ནང་ལོགས་ཀ་ང་ཞ་འཕྲོད་དགོས་ཏེ་ནོག། ཉེ་ཞ་གུན་ནི་ལན་གུན་ནི་ཕིའ་ང་ཞའི་ཁ་བྱང་གུན་ཞུ་ན་ཨི་མེལ་ IDRNUleh123@gmail.com དང་ཝཊས་ཨེབ་དང་ SMS སི་ཕིའ་ 8899592994 རི་ཀ་བཀལ་ཉན་ཅེས་ཨིན་ནོག། འི་གནས་ཚུལ་གུན་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་གསན་ཅེས་ལ་ཕུལ་ལིན་འཇིག་བཏང་ཨིན། ཡུལ་གང་པོའི་ནང་ང་བྷ་རད་རཏྣ་ཌོག་ཊར་བི་ཨར་ཨམ་བེད་ཀར་རི་སྐུ་གཤེགས་སྐབས་དད་གུས་ཞུ་བ་མཛད་དེ་འཇིག་བཏང་ཨིན་ནོག། དེ་རིང་སྐུ་གཤེགས་ཌོག་ཊར་བི་ཨར་ཨམ་བེད་ཀར་རི་སྐུ་གཤེགས་པའི་ཞག་ 65 པ་རྩི་ཡ་མཛད་དེ་འཇིག་བཏང་ནོག། གླེ་ནང་ང་མཛད་སྒོ་སྣ་ཚོགས་ཤིག་གྲ་སྒྲིག་མཛད་དེ་འཇིག་སྐུ་གཤེགས་བི་ཨར་ཨམ་བེད་ཀར་ལ་དད་གུས་ཞུ་བ་མཛད་དེ་ནོག། བི་ཇེ་པི་ལ་དྭགས་ཀྱི་ཁྲི་པ་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་ལ་ཚན་པ་ཚང་མའི་ཕྱོགས་ནེ་ཌོག་ཊར་བྷིམ་རའོ་ཨམ་བེད་ཀར་རི་གྲོངས་ཞག་ 65 པའི་སྐབས་དད་གུས་ཞུ་བ་མཛད་དེ་ནོག། དེ་རིང་ཞག་པོ་མ་ཧཱ་པ་རི་ནིར་ཝ་ན་དི་བ་སི་རྩི་ཡ་མཛད་དེ་ནོག། བྷ་རད་རཏྣ་ཌོག་ཊར་བྷིམ་རའོ་ཨམ་བེད་ཀར་སྐུ་གཤེགས་པའི་ཞག་ག་དད་གུས་ཞུ་བ་མཛད་དེ་ནོག། སྐུ་གཤེགས་སི་ཡུལ་བཞེངས་ཅེས་སི་ནང་ང་སེམས་པའི་ནང་ང་མི་འཁོར་ཅེས་སི་ཕྱག་ལས་གང་ཤན་མཛད་དེ་ཡོད་དེ་ནོག། རྫོང་ངི་ཀོང་རེས་ཀ་མི་ཊི་གླེའི་ཕྱོགས་ནེ་གླེའི་ཡིག་ཚང་ངི་ཀ་མཛད་སྒོ་ཞིག་གི་སྐབས་ཌོག་ཊར་བི་ཨར་ཨམ་བེད་ཀར་རི་སྐུ་གཤེགས་པའི་ཞག་རྩི་ཡ་མཛད་དེ་ནོག། འི་དུས་ཀོང་རེས་སི་ཁྲི་པ་རིག་འཛིན་རྣམ་རྒྱལ་གྲོང་ཡིག་ཚེ་རིང་དབང་ཕྱུག་དང་ལ་ཚན་པ་གུན་ནི་བྷ་བྷ་ཨམ་བེད་ཀར་ལ་དད་གུས་ཞུ་བ་མཛད་དེ་ཕྱག་ལས་གུན་དྲན་ན་མཛད་དེ་ནོག། ཁོང་ངིས་རྒྱ་གར་རི་རྩ་ཁྲིམས་འབྲི་ཡ་མཛད་མཁན་ནི་ཀ་མི་ཊིའི་ཁྲི་པ་བཞུགས་ཏེ་ནོག། ཡང་རྒྱ་གར་ཨ་མའི་ཕིའ་ལྡན་དྲག་པོ་ཞིག་བོར་ར་མཛད་དེ་ནོག། གླེ་རྫོང་དང་ནུབ་རའི་བི་ཇེ་པི་དྲུང་ཡིག་ཡང་ན་ཇེ་ནེ་རལ་སེ་ཀྲེ་ཊ་རི་ཨོར་ག་ནའི་ཟེ་ཤན་ནི་ཕིའ་ཌོག་ཊར་ཚེ་རིང་རྡོ་རྗེ་བདམས་མ་མཛད་དེ་ནོག། ཁོང་དྲུང་ཡིག་གི་གོ་སའི་ཕིའ་བདམས་ཅེས་པ་བི་ཇེ་པི་ལ་དྭགས་ཀྱི་ཁྲི་པ་དང་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་གཙོས་པའི་བི་ཇེ་པི་ལ་ཚན་པ་ཚང་མའི་ཕྱོགས་ནེ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཨིན་ན་ཙོགས་ལ་ཁོང་ངི་ཙོགས་སི་དབུ་སྐྱོང་ཞིག་བི་ཇེ་པི་དྲུང་ཡིག་ག་བཞུགས་ཤེས་པ་བི་ཇེ་པི་ལ་ཚན་པ་གུན་ལའང་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཡོད་དེ་ནོག། བི་ཇེ་པི་གླེའི་དྲུང་ཡིག་བློ་བཟང་ལྷ་རྗེ་ཌོག་ཊར་ཚེ་རིང་རྡོ་རྗེ་བི་ཇེ་པི་ཇེ་ནེ་རལ་སེ་ཀྲེ་ཊ་རི་ཨོར་ག་ནའི་ཟེ་ཤན་ནི་གོ་སའི་ཀ་བདམས་ཅེས་པ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཡོད་དེ་ནོག། ཡང་ཁོང་ངིས་ལ་དྭགས་སི་མི་མང་སི་ཕན་བདེ་ཕིའ་ལ་དྭགས་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་དང་སང་ག་ཐན་མན་ཏྲི་རོགས་དང་མཉམ་པོ་ངལ་ཆད་མེད་པ་ཌོག་ཊར་ཚེ་རིང་རྡོ་རྗེ་ཕྱག་ལས་མཛད་ཅེས་སི་རེ་བ་མངོན་བཅུག་པ་མཛད་དེ་ནོག། ལ་དྭགས་བརྡ་གསལ་ཚོགས་པ་གླེ་རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་གསལ་ཡང་ལས་ཁུངས་དང་ཁལ་རྩེ་ཀོ་ལེཇ་དང་ཨི་ཇི་ཨེམ་ཀོ་ལེཇ་གུན་ནི་ཟུང་འབྲེལ་ལ་དེ་རིང་ནེ་ཕར་ལ་ཞག་མ་ 15འི་བརྡ་གསལ་ལི་སྦྱོང་བརྡར་ཞིག་འགོ་འཛུགས་སོང་སྟེ་ནོག། སྐུ་མགྲོན་སོ་རྫོང་ངི་ཐབ་ལིང་ངི་སྐོར་རི་དཔོན་པོ་ཚེ་དབང་རྒྱལ་མཚན་ནི་སྦྱོང་བརྡར་རི་འགོ་འཛུགས་རྟེན་འབྲེལ་མཛད་དེ་ནོག། མཛད་སྒོའི་སྐབས་གསལ་ཡང་སི་དཔོན་པོ་ཚེ་རིང་བཀྲ་ཤིས་སི་བའི་སྐུ་མགྲོན་ནི་ཚུལ་ལ་ཐུགས་ས་མཛད་དེ་ནོག། ལ་དྭགས་བརྡ་གསལ་ཚོགས་པའི་དྲུང་ཡིག་བློ་བཟང་ཤེས་རབ་བི་བཤད་ད་མཛད་ཅེས་ལ་ཞག་ 15 ཚུགས་པ་འགྲུལ་ཅེས་ཅན་ཨིན་མཁན་ནི་སྦྱོང་བརྡར་རི་རིང་ལ་སློབ་ཕྲུག་བུ་ཚ་བུ་མོ་ 40 ཙམ་མ་བརྡ་གསལ་ལི་ཀོཆ་དངོས་གྲུབ་རྣམ་རྒྱལ་ལི་སྦྱོང་བརྡར་སལ་ཅེས་ཨིན་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། པར་དྷན་མན་ཏྲི་ཨུཇ་ཝ་ལ་ཡོ་ཇ་ནའི་ནང་ལོགས་ཀ་ནོ་ཝེམ་བར་ཟླ་ཚུགས་པ་ LPG ཁར་ཇི་བཀོལ་ཅེས་སི་གེས་ཀ་ནེག་ཤན་ཡུལ་གང་པོའི་ནང་ང་བསྡོམས་བྱེ་བ་8 དང་འབུམ་ 80 བཏང་སྟེ་ནོག། དེ་རིང་རྒྱ་གར་རི་རྩ་ཁྲིམས་འབྲི་ཡ་མཛད་མཁན་ནི་ཀ་མི་ཊི་ཁྲི་པ་ཌོག་ཊར་བི་ཨར་ཨམ་བེད་ཀར་རི་གྲོངས་ཞག་ 65 པ་ཨིན་ནོག། འི་ཞག་གི་སྐབས་སྐུ་གཤེགས་ལ་ཡུལ་གང་པོའི་དད་གུས་ཞུ་བ་མཛད་དེ་ཅིག་རྒྱ་གར་ཡར་རྒྱས་སི་ནང་ཕྱག་ལས་མཛད་མཁན་གུན་དྲན་ན་མཛད་དེ་ནོག། ཡང་ཁལ་རྩེ་ཀོ་ལེཇ་དང་ཨེ་ཇི་ཨེམ་ཀོ་ལེཇ་སི་སློབ་ཕྲུག་གུན་ལ་དེ་རིང་ནེ་ཕར་ལ་ཞག་ 15འི་བརྡ་གསལ་སྦྱོང་བརྡར་སལ་ཅེས་འགོ་འཛུགས་སོང་སྟེ་ནོག། ཨིན་ན་དང་མཉམ་པོ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་གནས་ཚུལ་ཐོན་ཀ་ས་ད་འབྲེལ་ཆ་ཚ་ན་མཛད།